ଜୟ ଜଗନ୍ନାଥ ଫ୍ରେଣ୍ଡ, ମୁଁ ଆପଣମାନଙ୍କୁ ସ୍ୱାଗତ କରୁଛି ଆପଣମାନଙ୍କ ୟୁଟ୍ୟୁବ୍ ଚ୍ୟାନେଲ୍ ଟୁରିଷ୍ଟ ପ୍ଲେସ୍ ଓଡ଼ିଶାରେ। ଆଉ ବର୍ତ୍ତମାନ ଆମେ ଅଛୁ ଯେନ୍ଟାକି ରାଉରକେଲା ଟୁ ଦେବଗଡ଼ ଯେନ୍ ରାସ୍ତା ଯାଇଛେ, NH ରାସ୍ତା, ସେ ପାଖରେ ଅଛୁ। ଟୁନିଆପାଲି ଛକ ଆପଣମାନେ ଶୁଣିଥିବେ, ଟିକେ ଆଗକେ ଅଛୁ ଆମେ। ଆପଣମାନଙ୍କ ଡିଟେଲ୍ ଲୋକେସନ୍ ମୁଇଁ ଆମର ଭିଡ଼ିଓର ଡେସ୍କ୍ରିପସନ୍ରେ ଦେଇଦେବି। ଆଉ ଆଜ୍ ଆମେ ଗୋଟେ ବହୁତ ବଢ଼ିଆ ଜାଗାକେ ଯାଉଛୁ, ଯେନ୍ଟାକି ଗୋଟେ ପବିତ୍ର ସ୍ଥାନ, ଯେନ୍ଟାକି ଆମର ବ୍ରାହ୍ମଣୀ କୁଣ୍ଡ, ଯେନ୍ କୁଣ୍ଡରେ କି ସ୍ନାନ କଲେ ଶାରୀରିକ ମାନସିକ ରୋଗ ଭଲ ହୁଏ। ଆଉ ତାପରେ ଏଇ ଜାଗାଟା ହଉଛି ଏମିତି ଗୋଟେ ପବିତ୍ର ଜାଗା, ଯିଏକି ବ୍ରହ୍ମାଦେବ ସେନିକା ତପସ୍ୟା କରିଥିଲେ, ଆଉ ସେଥିପାଇଁ ସେ ଜାଗା ଆଉ ସେ କୁଣ୍ଡର ପାଣି ବହୁତ ପବିତ୍ର। ଆପଣମାନେ ଭିଡ଼ିଓର ଲାଷ୍ଟ ତକ୍ ବନେ ରହୁନ୍, ଦେଖମା ସେ ଜାଗାଟା। ଆଉ ତା ବାଦ ଆମେ ସେନିକେ ପହଞ୍ଚିଲେ ମୁଇଁ ତାର ବିଷୟରେ ବହୁତ କିଛି ଅଛେ, ସେ ବିଷୟରେ ମୁଇଁ ଆପଣମାନଙ୍କୁ ବହୁତ କିଛି ଜଣେଇବି। ସେଟା କେମିତି ବ୍ରାହ୍ମଣୀ ଦେଇ କୁଣ୍ଡ ହେଲା, ସେଠି ବ୍ରହ୍ମାଦେବ କେମିତି ତପସ୍ୟା କରୁଥିଲେ, ଆଉ ବି ଅନେକ ଋଷିମୁନି ମାନେ ସେଠି ତପସ୍ୟା କରୁଥିଲେ, ତାର ବହୁତ ବି ଷ୍ଟୋରି ଅଛି, ମୁଇଁ ଆପଣମାନଙ୍କୁ ଜଣେଇବି। ଏତେ ବଢ଼ିଆ ଗୋଟେ ପବିତ୍ର ସ୍ଥାନକେ ଯାଉଛୁ, ଆପଣମାନେ ଭିଡ଼ିଓର ଲାଷ୍ଟ ତକ୍ ବନେ ରହୁନ୍। ଆଉ ଦେଖମା ସେ କୁଣ୍ଡରେ, ଆମେ ମାନେ ବି ଗାଧମୁ ସେଠି, ଆଉ ଆସମୁ। ଆପଣମାନେ ଭିଡ଼ିଓର ଲାଷ୍ଟ ତକ୍ ବନେ ରହୁନ୍। ଫାଇନାଲି ଆମେ ଆସିକରି ଏ ଜାଗାକେ ପହଞ୍ଚି ଯାଇଛୁଁ। ଇଟା ଦେଖୁଥିବେ, ଇଟା ପହଞ୍ଚି ଯାଇଛୁଁ ଜାଗାକେ। ଇ ବଗି ରାସ୍ତା ଅଛେ ଏଠିକେ ଯେନ୍ଟୁକା ସେଠୁ ମାନେ ବହୁତ ସାରା ସୁନ୍ଦର ରାସ୍ତା ବି ଅଛେ, NH ଅଛେ, NH ଭିତର ଭିତରକେ ଢୁକି ଲାଗ୍ବା। ଆଉ ଗୁଟେ ଗାଁ ଅଛେ, ସେ ଗାଁ ଦେଇକରି ଆସବାକେ ପଡ଼ବା। ଏଟାକୁ ଆସି ସାରିଲା ପରେ ଏତ୍କି ଦୂର ତ ଗାଡ଼ି ଆସବା, ଆପଣଙ୍କର ବାଇକ୍ ଫାଇକ୍ ବି ଯାହା ଅଛି ଏଠି ରଖିଦେବେ। ତାପରେ ଏଠୁ ଚାଲି ଚାଲି ଯିବେ। ଏଇଟା ମୁଇଁ ଚାରିଆଡ଼େ ଆପଣମାନଙ୍କୁ ଦେଖେଇ ଦଉଛେ, ଇଆଡ଼େ ଚାଷ ଜମି ଫେର୍ ଅଛେ, ଏଇଟା ହଳ କରିଛନ୍ ଦେଖିଥିବେ। ଆଉ ଆମର ଗାଡ଼ି ଏଠି ରଖି ଦଉଛୁ ଏଟାକ। ଏଖାନେ ଆମେ ଚାଲି ଚାଲି ଯିମା, ଏଟାକୁ କେନ୍ତା ରାସ୍ତା ଅଛି ଆପଣମାନକେ ଦେଖେଇବି। ଏଠୁ ଆଉ ଅଳ୍ପ ଦୂର ସେ କୁଣ୍ଡଟାକ। ଆଉ ଯିମା ଏଖାନେ ଚାଲି ଚାଲି, ଆପଣମାନକେ ଦେଖେଇବି ଏଟାକ। ଏଇଗୁଡ଼ା କଞ୍ଚା ରାସ୍ତାରେ ଚାଲି ଚାଲି ଯିବାକେ ପଡ଼ବା। ମାନେ କୁଣ୍ଡଟା ମାନେ ଜଙ୍ଗଲ ଭିତରେ ଏକା ଅଛି, ଜଙ୍ଗଲ ପାହାଡ଼ଟା ଦିଶୁଛେ ଦେଖୁଥିବେ। ଏଇ ପାହାଡ଼ ଯୋଉ ଦିଶୁଛି, ଏ ପାହାଡ଼ ତଳେ ଏକା ଅଛି ସେଟାକ। ମୁଁ ଜଣକୁ ପଚାରିଲି, ଏଠି ଲୋକାଲ ଲୋକ ଜଣେ ଗାଧିକି ଯାଉଥିଲେ ଏଠୁ, ତାଙ୍କୁ ମୁଇଁ ପଚାରିଲି, ସେ ଏ ଭିତରେ ଅଛି। ଆପଣମାନେ ଭିଡ଼ିଓରେ ବନେଇ ରହୁନ୍, ଦେଖମା ଏଖେନ୍ କେନ୍ତା ଅଛି ଯେ। ମୁଇଁ ଆପଣମାନକେ ବ୍ୟାକ୍ କ୍ୟାମେରା କରିକି ଦେଖୁଛେ କେନ୍ତା ରାସ୍ତାଟା ଅଛି ଯେ ଆପଣମାନେ ବି ଦେଖିବେ। ଦେଖୁନ୍, ରାସ୍ତାଟା ଏଇ ବାଗିର ଅଛି ଏଟାକ। ଆପଣମାନେ ଯଦି ବାଇକ୍ରେ ଆସିବେ ଟିକେ ଏଇ ରାସ୍ତାରେ ବି ବାଇକ୍ ଯାଇପାରବା ଆରାମସେ, ଆରାମସେ ଯିବେ ଇଆଡ଼େ। ଏଇଭଳିଆ ଅଛି, ଏଇଟା ଗୋଟେ ହିଡ଼ଟେ ଦେଖୁଥିବେ ଏଟାକ। ଏଇଭଳିଆ ଦେଇକି ଯିବେ। ଏଇଟା ଗୋଟେ ସ୍କୁଟି ଜଣେ ରଖିଛନ୍ ଏଠି ଦେଖୁଥିବେ, ଏଇଭଳିଆ ରାସ୍ତା ଅଛି ଇଆଡ଼େ। ଆଉ ଏଇଟା ଦେଖ, ଛୋଟିଆ ଗୋଟେ କେନାଲ ଛୁଆଟେ ବନେଇଛନ୍, ଏଇଟା ଦେଖୁଥିବେ ଯେ ପାଣି ଆସୁଥିବ ଏଠି, ଏଇଟା ବନା ହେଇଛି ଦେଖୁଥିବେ ଏଇଟା। ଏ ବାଟେ ଚାଲି ଚାଲି ଯିବାକେ ପଡ଼ବା ଏଇ ରାସ୍ତା ଦେଇକିରି। ପାଣି ଆସେ ବୋଧେ, ଏଇଟା କେନାଲ ଦିଆ ହେଇଛି ଏଟାକ। ଆଉ ଏନ୍ତା ଯିବାକେ ପଡ଼ବା ଚାଲି ଚାଲିକିରି ଏଟାକ। ଏଖେନ୍ ଚାଲି ଚାଲି ଏଟା ଯାଉଛୁ ଆମେ, ଦେଖୁଥିବେ ଏଇଟା। ଏ ବାକି ରାସ୍ତା ଅଛି, ଏଇଟା ଚାଲି ଚାଲି ଯିମା। ଆଉ କିଛି ଦୂର ଗଲା ପରେ ଆଗେ ଦେଖିବେ, ଆଗେ ବାଇକ୍ ମାନେ ବି ରଖା ହେଇଛେ, ମୁଇଁ ଆପଣମାନକେ ଦେଖେଇବି। ବାଇକ୍ ରଖିକିରି ଫେର୍ ସିଆଡ଼େ ଚାଲି ଚାଲି ଯିବାକେ ପଡ଼ବା ଏଟାକ। ରାସ୍ତା ବି ବଢ଼ିଆ ଅଛି। ଆପଣମାନେ ଯେବେ ବି ଆସିବେ ହେଲେ ସେଇ ମୁଁ ଯେଉଁଥିରେ ରଖିଲୁ ଆମେ କାର୍, ସେଇ ଜାଗାରେ ଆପଣମାନେ ରଖିକିରି ଚାଲି ଚାଲି ଆସିବେ ଏଟାକ। ଆଉ ଏବେ ତ ଏଟାକୁ ଖରା ମାସ ଆଏ, ଦେଖୁ ପାଣି କେତେ ଅଛି ସେ ଜାଗାରେ କୁଣ୍ଡରେ। ଏଠି ଚପଲ ବି ରଖା ହେଇଛେ ଏଠି ଲେଖା। ଆଉ ଦେଖୁନ୍ ଏଟାକ, ଏଠି ବାଇକ୍ ବି ରଖାବା। ଏଇଭଳିଆ ଗୋଟେ ମଣ୍ଡପ, ମାନେ ପିଣ୍ଡି ଗୋଟେ ଅଛି ଏଇଟା। ଦେଖୁନ୍, ମଣ୍ଡପ ଭଳିଆ ଗୋଟେ ଅଛି ଏଇଟା ଦେଖୁଥିବେ। ଏଠି ବାଇକ୍ ମାନେ ରଖା ହେଇଛି, ଆପଣମାନକେ ଦେଖେଇବି ଏଟାକୁ, ବାଇକ୍ ଏଠି ରଖା ହେଇଛି। ଆଉ ଆଗେ ଗୋଟେ ଲେଖା ହେଇଛେ, ବୋର୍ଡଟେ ବି ଦେଖିବେ, ଯେନ୍ଟାକି ଚପଲ ଜୁତା ଆପଣମାନେ ଭିତରକେ ନେଇ ନି ପାରନ୍। ଏଇଟା ସେ ପିଣ୍ଡିଟା ଦେଖୁଥିବେ ଏଠି, ଏଇଟା ପିଣ୍ଡିଟା। ଏଠି ବାଇକ୍ ମାନେ ସବୁ ରଖିଛନ୍, ଯେନ୍ ମାନେ ବି ବାଇକ୍ରେ ଆସିଛନ୍। ଆଉ ଏଇଟା ସେ ପିଣ୍ଡିଟା। ଆଉ ଦେଖୁନ୍, ଏଠି ସମସ୍ତେ ଚପଲ ସବୁ ଏଇଟା ରଖିଦେଇଛନ୍, ଏଠି ଚପଲ ଜୁତା ସବୁ ରଖିଦେଇଛନ୍। ଆଉ ଏଇଟା ଗୋଟେ ବୋର୍ଡ ମରା ହେଇଛି, ଦେଖୁଥିବେ, ଧନ୍ୟବାଦ ପ୍ରାକୃତିକ ଜଳପ୍ରପାତ କୁଣ୍ଡ ଦେବସ୍ଥଳୀ, ଦେବସ୍ଥଳୀ ମା ବ୍ରାହ୍ମଣୀ ପାଟ। ଜୋତା, ଚପଲ ଏବଂ ଚମଡ଼ା ପ୍ରବେଶ ନିଷେଧ। ଆପଣମାନେ ଦେଖୁଥିବେ, ଏଇଟା କଣ ଲେଖା ହେଇଛି ବୋର୍ଡରେ। ଏଠି ଆମେ ଚପଲ, ଜୋତା ଯାହା ବି ରଖିଛନ୍ ସବୁ ରଖିଦମା ଏଠିକା। ଆଉ ଦେଖୁଥିବେ, ଏଇଟା ସବୁ ପିକନିକ ମାନେ କରିଛନ୍, ଏଠି ଭୋଜି ଭୋଜି କରିଛନ୍, ଚୁଲା ମାନେ ସବୁ ବନା ହେଇଛି ଏଠି। ଦେଖୁଥିବେ, ଏଠି ପିକନିକ ମାନେ କରିଛନ୍। ଆଉ ଏଇଟା ଗୋଟେ ଆମ୍ ଗଛଟେ ଦେଖୁଥିବେ, ଆମ୍ ଗଛ ତ ନୁହେଁ ଏଇଟାକ, ଏଇଟା ଗୋଟେ ଆଉ ଗୋଟେ କି ଗଛ, ଆମ୍ ପତର ଭଳିଆ ହେଇଛି। ଦେଖୁଥିବେ, ପତରଟା ଆମ୍ ଗଛ ନୁହେଁ ଏଇଟାକ। ଆଉ ଏଠି ଆମେ ଜୋତା ଚପଲ ରଖିଦେଇକିରି ସେ ଆଡ଼େ ଭିତର ଆଡ଼େ ଯିମା ଏଇଟାକ। ଏଠି ଭୋଜି ମାନେ ବି ହେଇଛେ, ଆଗକେ ଦେଖମା କେନ୍ତା କେନ୍ତା ଅଛେ ଯେ। ଫାଇନାଲି ଆମେ ଏଠି ଚପଲ ପୁରା ଛାଡ଼ି ଦେଲୁ, ଦେଖୁଥିବେ, ଏଇଟା ଖାଲି ପାଦରେ ଯାଉଛୁ ଏଇଟାକ। ପୁରା ଚପଲ ଛାଡ଼ି ଦେଇଛୁ, ଚପଲ ମାନେ ବେଲ୍ଟ ଯାହା ବି ପିନ୍ଧିଥିବେ ଆପଣମାନେ ଏଠି ଛାଡ଼ିଦେବେ, ଆଉ ଏଠୁ ଚାଲି ଚାଲି ଯିବେ ଏଇଟାକ। ଆମେ ଏଇଟା ଚାଲି ଚାଲି ଯାଉଛୁ ଏଇଟାକ, ଏଇଭଳିଆ ରାସ୍ତା ଅଛି। ଆପଣମାନକେ ବ୍ୟାକ୍ କ୍ୟାମେରା କରିକିରି ବି ମୁଇଁ ଦେଖେଇବି ରାସ୍ତା। ଦେଖନ୍ତୁ, ଏଇଭଳିଆ ଅଛି, ଏଇଭଳିଆ ଗୋଟେ ନାଳ ଭଳିଆ ବନେଇଛନ୍ ଗୋଟେ, ସେଇଠି ପୁରା ଚାଲି ଚାଲି ଯିବାକେ ପଡ଼ବା ଆପଣଙ୍କୁ। ଭୋଜି ରଡ଼ି ଛାଡ଼ି ଯାଇଛି ଆଡ଼େ, ଆମେ ବି ଏନକି ଆସମା ଭୋଜି କରି। ଟିକେ କୁଣ୍ଡ ଦେଖଲା, ଯେନ୍ଟା କି ତାପରେ ଉପରେ ଆହୁରି ଅଛେ, ଏଟା ଆହୁରି ଅଛେ। ଏଟା ଆମେ ଯାଉଛୁ, ଏଟା ଉପରକେ ଚାଲି ଚାଲି। ଦେଖୁଥିବେ କେନ୍ତା ରାସ୍ତା ଅଛେ ଯେ ପୁରା ପଥର ରାସ୍ତା ପୁରା। ଇଆଡ଼େ ପୁରା ଏଇ ବଢ଼ିଆ ରାସ୍ତା ଅଛେ, ଉପରକେ ଯିବାକେ ପଡ଼ବା ଚଢ଼ି ଚଢ଼ି। ଆଉ ଦୁଇଟା କୁଣ୍ଡ ଉପରେ ଅଛେ, ଆଉ ଦେଖମା ସେ ଉପରେ କେନ୍ତା କୁଣ୍ଡ ଅଛେ ଯେ। ଏଇ ଭଳିଆ ରାସ୍ତା ଅଛେ, ଦେଖୁଥିବେ, ଏନ୍ତା ପୁରା ପଥର ରାସ୍ତାରେ ଚଢ଼ି ଚଢ଼ି ଯିବାକେ ପଡ଼ବା ଉପରକେ। ଏଟା ଆମେ ତଳ କୁଣ୍ଡରେ ଦେଖଲା, ଯେନ୍ଠି ଗଧା ଗୁଧି ବି କରା ହୁଏ ଏଠି, ଯେନ୍ ଆପଣମାନଙ୍କୁ କହିଥିଲି। ସେ କୁଣ୍ଡ ଏଇଟା ହଉଛି ସେ ଗାଧବାର କୁଣ୍ଡଟା, ଯେନ୍ଠି କି ଶାରୀରିକ ମାନସିକ ରୋଗ ଯେନ୍ଠି ଠିକ୍ ହେସି, ଏଇଟା ସେ କୁଣ୍ଡ ତଳେ ଯେନ୍ ଦେଖଲା। ଆଉ ଏଖେନ୍ ଉପରକେ ଯିମା। ଦେଖୁଥିବେ, ଏଇଭଳିଆ ଚଟ୍ଟାଣ ଦେଇକି ଯିବାକେ ପଡ଼ବା। ଏଇଟା ଦେଖୁଥିବେ, ସାଇଡ୍ ସାଇଡ୍ ରାସ୍ତା ପୁରା, ଏଇ ବି ଟିକେ ରାସ୍ତା ଅଛେ, ଇଆଡ଼େ ତଳେ ଖସି ଗଲେ ପୁରା ସେ କୁଣ୍ଡରେ ପଡ଼ବେ। ସେଥିପାଇଁ ଦେଖିକରି ସାହସ ହିସାବରେ, ଭଲ ହିସାବରେ, ସତର୍କ ହିସାବରେ ଆପଣମାନେ ଯିବେ ଆସିଲେ। ରାସ୍ତା ପୁରା ବିପଦରେ ଭରପୁର, ଦେଖୁଥିବେ। ମୁଁ ଆପଣମାନକେ ଦେଖଉଛେଁ, ଏଇଟା ଦେଖୁନ୍, କେତେ ବଡ଼ ରାସ୍ତା ଅଛି ଦେଖୁନ୍। ଏଇ ବାଟେ ଯିମା, ଏଇ ଟିକେ ରାସ୍ତାରେ ଆମେ ଦେଇକରି ଯିମା। ଆଉ ଇଆଡ଼େ ହେଲେ ପୁରା ତଳେ ପୁରା ମାନେ କୁଣ୍ଡଟା ଦେଖୁଥିବେ, ଏଇଟା ପୁରା କୁଣ୍ଡଟା। ଏଇ ଟିକେ ରାସ୍ତାରେ ଚାଲିକରି ଯିବାକେ ପଡ଼ବା, ସେଥିଲାଗି ଆପଣମାନେ ସତର୍କ ହିସାବରେ ଯିବେ। ସେ କୁଣ୍ଡର ଏଇଟା ହଉଛି ଆମର ତଳର କୁଣ୍ଡଟା ଦେଖୁଥିବେ, ଏଇଟା ତଳେ ଅଛି ଯେନ୍ ତଳ କୁଣ୍ଡଟା। ଆଉ ତା ଉପରେ ଚଢ଼ିଗଲେ ଦେଖୁଥିବେ ଏଇଭଳିଆ ଗୋଟେ ଅଛି ଛୋଟ କୁଣ୍ଡଟେ ଏଇଟା, ଏଇଟା ଗୋଟେ ଛୋଟ କୁଣ୍ଡଟେ। ଆଉ ସିଆଡ଼ୁ ଉପରେ ଆଉ ଗୋଟେ କୁଣ୍ଡ ଅଛି, ସେଟା ଦେଖୁଥିବେ ପାଣି ଏଇଟା ବହି ଯାଉଛି ଟିକେ ଟିକେ, ଅଳ୍ପ ଟିକେ ଟିକେ ଆସୁଛି ଏଇଟାକୁ ପାଣି। ଯେହେତୁ ଏଇଟାକୁ ଗ୍ରୀଷ୍ମ ଋତୁ, ଆଉ ଏବେ ପାଣି ଟିକେ ଶୁଖି ଯାଇଛି। ଏଖେନ୍ ଉପରକେ ଯିମା। ଉପରକେ ଯିବାର ରାସ୍ତା ଦେଖୁଥିବେ କେନ୍ତା ଅଛି, ବାଟେ ଚଢ଼ବାକେ ପଡ଼ବା। ମୁଇଁ ଟିକେ ଆପଣମାନଙ୍କୁ ଚଢ଼ିକିରି ଆପଣମାନଙ୍କୁ ଦେଖଉଛେଁ ସେଟାକୁ। ଫାଇନାଲି ଦେଖିପାରୁଥିବେ, ଏଇଟା ଆମେ 3 ନମ୍ବର କୁଣ୍ଡରେ ଏଇଟା ପହଞ୍ଚି ଯାଇଛୁଁ। ଦେଖୁଥିବେ, ଏଇଟା 3 ନମ୍ବର କୁଣ୍ଡ ଏଇଟାକ। ମାନେ ଉପରକେ ଚଢ଼ବାର୍ ଲାଗି ପୁରା ପଥରେ ଧରି ଧରିକିରି ଏଭଳିଆ ଚଢ଼ବେ ପୁରା ଏଟାକ। ଆଉ ପୁରା ରାସ୍ତା ଭଳିଆ ନିନ ଟିକେ, ମାନେ ଚଢ଼ବାର୍ ଲାଗି ପାଦ ରଖବାର୍ ଲାଗି, ଥାପିକି ଚଢ଼ବାର୍ ଲାଗି ଜାଗା ଅଛି। ଏଇଟା ହଉଛେ 3 ନମ୍ବର କୁଣ୍ଡଟା ଦେଖୁଥିବେ, ତା ଉପରେ ଏଇ ବଢ଼ିଆ ଅଛି। ଆପଣମାନେ ଉପରକେ ପ୍ଲେନ୍ ବଢ଼ିଆ ଅଛି, ସେଟାକୁ ଜଣେ ଯାଇଛନ୍, ଯଦି ଭଲ୍ ଜାଗା ଅଛି ସିଆଡ଼େ ମୁଇଁ ଆପଣମାନକେ ଦେଖେବି, ଯାଇଛନ୍ ସିଆଡ଼େ ଦେଖିକେ। ଆଉ ଏଇଟା ଦେଖୁଥିବେ, ଏଇଟା ହଉଛେ 3 ନମ୍ବର କୁଣ୍ଡଟା, ଏଇଟା 3 ନମ୍ବର କୁଣ୍ଡ, ଏଇଟା ଆପଣମାନେ ଦେଖିପାରୁଥିବେ। ମୁଇଁ ଆପଣମାନକେ ତଲ୍ ଆଡ଼େ ଦେଖଉଛେ, ଆଣୁ ଦେଖୁନ୍, ଏଇଟା ଦେଖୁନ୍, ଏଇ ବଢ଼ିଆ ହେଇକିରି ଅଛେ ତଲେ ସେଟା ସେ ପୁରା 3 ନମ୍ବର କୁଣ୍ଡ ସେଟା। ଏଇଟା ଉପରର 3 ନମ୍ବର, ସେଟା ଫାର୍ଷ୍ଟ କୁଣ୍ଡ, ତାପରେ ସେକେଣ୍ଡ କୁଣ୍ଡ ଛୋଟଟେ ଅଛେ, ଆଉ ତାପରେ ଏଇଟା 3 ନମ୍ବର। ଏଇ ବଢ଼ିଆ ଅଛି ଚାରିଆଡ଼େ। ଦେଖୁନ୍ ରାସ୍ତାଟା, ଏଇ ବଢ଼ିଆ ରାସ୍ତା ଅଛି ଏଇଟାକ। ଚାରିଆଡ଼େ ଏଇ ବଢ଼ିଆ ପାହାଡ଼ଟା ଦେଖୁନ୍, ଏଇଟା ପାହାଡ଼, ଚାରିଆଡ଼େ ପାହାଡ଼ ଏଇଟାକ। ପାହାଡ଼ ଚାରିଆଡ଼େ। ଏଇଟା ଦେଖୁଥିବେ, ଏଇ ବଢ଼ିଆ ପୁରା ଚଟ୍ଟାଣ ଅଛି ଏଇଟାକୁ, ଆପଣମାନକେ ଦେଖଉଛେଁ। ଆଉ ବ୍ୟାକ୍ କ୍ୟାମେରା କରି ଆପଣମାନକେ ପୁରା ଭଲ୍ କରି ଦେଖଉଛେଁ, ଆପଣମାନେ ଦେଖିବେ ଏଇଟାକୁ କେନ୍ତା ଅଛି ଜାଗାଟା ଯେ। ଇଟା ଦେଖୁଥିବେ, ଯେତେବେଳେ ବର୍ଷା ମାସ ହୁଏ, ଏଠି ପୁରା ପାଣି ପୁରା ଜୋର ସେ ବହି ବହି ଆସେ। ସେଟା ଦେଖବାର ଗୁଟେ ମଜା ଅଲଗା ପ୍ରକାର ଦିଶି। ଆପଣମାନେ ଦେଖିଥିବେ, ଅନ୍ୟ ଭିଡିଓରେ ବି ଦେଖିଥିବେ, ବର୍ଷା ମାସେ ଯୋଉମାନେ ଆସିଛନ୍ତି ଯେ ପାଣି କେତେ ଜୋର ସେ ବହୁଥିସି, ଏଇଟା ଦେଖୁଥିବେ। ଆଉ ଏଇ କୁଣ୍ଡକେ ଯିବାର ଲାଗି ଏଇଭଳିଆ ରାସ୍ତା ଅଛି, ଏଇଭଳିଆ ପଥରରେ ଆପଣମାନେ ଚଢ଼ିକିରି ଯିବାକେ ପଡ଼ବ ଏଇଟାକ। ଆଉ ଉପରେ ତ ଆମେ ଯାଇନି, ଏଠୁ ରିଟର୍ନ ହେମା। ସିଆଡ଼େ ପ୍ଲେନ୍ ଜାଗାଟା ଅଛି, ଏଠି କୁଣ୍ଡ ଭଳିଆ ସିଆଡ଼େ ନିନ, ଆପଣମାନେ ଦେଖୁଥିବେ। ଏଠି ପାଣି ବର୍ଷା ମାସେ ବହୁତ ସାରା ଏ ବାଟେ ବହିକିରି ଯିସି। ଏଇଟା ହଉଛି ଆମର ବ୍ରାହ୍ମଣୀ ଦେଇ କୁଣ୍ଡ, ଆପଣମାନେ ଦେଖୁଥିବେ। ଏଇଟା ହଉଛି ଉପରର 3 ନମ୍ବର କୁଣ୍ଡ। ଆଉ ଏଇଟା ହଉଛି, ଆପଣମାନେ ଦେଖିପାରୁଥିବେ, 3 ନମ୍ବର କୁଣ୍ଡ, 2 ନମ୍ବର କୁଣ୍ଡ ଦେଖୁଥିବେ। ଏଇଟା ଛୋଟ କୁଣ୍ଡ ଅଛି, ସେ 2 ନମ୍ବର କୁଣ୍ଡ ଏଇଟାକ, ଏଇଟା ହଉଛି 2 ନମ୍ବର କୁଣ୍ଡ। ଆଉ ଆପଣମାନେ ଦେଖିପାରୁଥିବେ, ସେଇଟା ହଉଛି 3 ନମ୍ବର କୁଣ୍ଡ, ସେଇଟା 3 ନମ୍ବର କୁଣ୍ଡ। ଆପଣମାନେ ଆସିଲେ ଦେଖିପାରବେ ଏଇଟାକ। ଆଉ ଇଆଡ଼େ ବଢ଼ିଆ ପାହାଡ଼ ପୁରା ଅଛି, ଦେଖୁଥିବେ, ପୁରା ପଥରେ ପଥରେ। ଇଆଡ଼େ ପାହାଡ଼ ଏଇଟା ଦେଖୁନ୍ କେମିତି ଅଛି, ଚାରିଆଡ଼ର ଦୃଶ୍ୟ ଦେଖୁନ୍ କେନ୍ତା ଅଛି ଯେ। ଆମ ବ୍ରାହ୍ମଣୀ ଦେଇ କୁଣ୍ଡ ଆପଣମାନେ ଦେଖିପାରୁଥିବେ ଏଇଟାକ। ଏଇଟା ହଉଛି ସେ କୁଣ୍ଡଟା। ଯେହେତୁ ଏଥର ଖରା ମାସ, ପାଣି ପୁରା ଟିକେ ଛୋଟିଆ ସ୍ରୋତଟେ ଆଉଛି, ଖାଲି ଛୋଟିଆ ଟିକେ ଟିକେ ଆସୁଛେ। ବର୍ଷା ମାସେ ବହୁତ ସାରା ପାଣି ଆସେ ଏଇଠି। ଆଉ ଏଇଟା ହଉଛି ଯେନ୍ କୁଣ୍ଡ, ଯେନ୍ ଜାଗା ଆମର ବ୍ରହ୍ମାଦେବ ଏଠିକା ତପସ୍ୟା କରିଥିଲେ, ଆଉ ତାଙ୍କର ତପସ୍ୟା ବହୁତ ବର୍ଷ ଧରି ଏଠି ତପସ୍ୟା କରିଥିଲେ, ସେଥିଲାଗି ଏଥିର୍ ପାଣି ପବିତ୍ର, ଆଉ ଏଠି ସ୍ନାନ କଲେ ମାନସିକ ଓ ଶାରୀରିକ ରୋଗ ଭଲ ହୁଏ। ତାପରେ ଆଉ ଗୁଟେ ବି କିମ୍ବଦନ୍ତୀ ଅଛେ, ଯେହେତୁ ଗୋଟେ ବ୍ରାହ୍ମଣ ପରିବାର ଏଠିକା ମାନେ ସେମାନେ ରହିକିରି ଦେବୀ ଆରାଧନା କରୁଥିଲେ ଆଉ ଦେବୀ ଏଇ ଜାଗାରେ ଅନ୍ତର୍ଧ୍ୟାନ ହେଇଯାଉଥିଲେ। ତେଣୁକରି ବି ଇଟାକୁ ମାନେ ବ୍ରାହ୍ମଣୀ ଦେବୀ ବା ବ୍ରାହ୍ମଣୀ ଦେଇ ବୋଲିକିରି ଏଇ କୁଣ୍ଡଟା ବି କୁହାଯାଉଥାଏ। ଇଟା ଗୁଟେ ବି କିମ୍ବଦନ୍ତୀ ଅଛେ। ଆଉ ଗୁଟେ ବି କିମ୍ବଦନ୍ତୀ ଅଛେ, ଯେନ୍ଟା କି ଆମର ଏଠିକା ମାନେ ବହୁ ମୁନି ଋଷି ଆସିକିରି ଏଠି ତପସ୍ୟା କରୁଥିଲେ ଆଉ ଏଇ ଜାଗାରେ ତପସ୍ୟା କରୁଥିଲେ, ତେଣୁକରି ଏଟାକୁ ଗୋଟେ ପବିତ୍ର ସ୍ଥାନ ହେଇଯାଇଥିଲା ଏଟାକ। ଆଉ ଇଟା ହଉଛି ସେ ବ୍ରାହ୍ମଣୀ ଦେଇ କୁଣ୍ଡଟା। ଆପଣମାନେ ଆସିଲେ ଏଠି ସ୍ନାନ କରିପାରବେ। ଏଠି ସ୍ନାନ କଲେ ମାନସିକ ଶାରୀରିକ ରୋଗ ଭଲ ହୁଏ ବୋଲି କିମ୍ବଦନ୍ତୀ ଅଛେ, ମାନେ ଲୋକଙ୍କର କଥା ଅଛି ଏଟାକ। ଇଟା ହଉଛି ଆମେ ସେ କୁଣ୍ଡ ହେଇଥିନୁ। ଯେହେତୁ ଖରା ମାସେ ହେଇଛୁ, ପାଣିର ସ୍ରୋତଟା କମ୍ ଅଛି। ଆଉ ଏଇଟା ଚାରିଆଡ଼େ ଦେଖୁଥିବେ ପୁରା ଜଙ୍ଗଲ, ମାନେ ସୁନସାନ, ମାନେ ଜଣେ ତପସ୍ୟା କଲେ ତାର ମାନେ ଏଇ ଜାଗାର ପରିବେଶଟା ଠିକ୍ ସେଇ, ମାନେ ସେଇ ଭଳିଆ ଖାପ ଖୁଆଉଛେ, ଶାନ୍ତି ଜାଗା ଏଇଟାକ। ଆଉ ଇଆଡ଼େ ମାନେ ଆଇଛନ୍, ମାନେ ବହୁତ ପିକନିକ୍ ବି କରୁଛନ୍। ଇଆଡ଼େ ଭାଇମାନେ ଚିଲି ଲାଗୁଛନ୍, ସିଆଡ଼େ ପିକନିକ୍ ବି କାହାର ଗୋଟେ ବର୍ଥଡେ ସେଲିବ୍ରେଟ୍ କରୁଛନ୍। ଆଉ ଏଇଟାକ ଆପଣମାନେ ଆସିଲେ ବି ଏଠି ପିକନିକ୍ କରିପାରବେ। ଦେଖିପାରୁଥିବେ, ଏଇଟା ହଉଛି ସେ କୁଣ୍ଡଟାକ। ବର୍ତ୍ତମାନ ଆମେ ଏଇଟା ପହଞ୍ଚି ଯାଇଛୁ। ଆଉ ବିଶେଷ କିଛି ତ ଏ ବିଷୟରେ ଜାଣିନି, ଯେନ୍ଟାକି ବ୍ରହ୍ମାଦେବ ଏଇଠି ତପସ୍ୟା କରୁଥିଲେ, ତେଣୁ ମାନେ ବ୍ରହ୍ମାଦେବୀ କୁଣ୍ଡ କହୁଥିଲେ। ତାପରେ ଆଉ ଗୋଟେ ଆପଣମାନକେ ଯେନ୍ କହିଲି ଯେ ଗୋଟେ ବ୍ରାହ୍ମଣ ପରିବାର ଥିଲା, ଯିଏକି ଦେବୀ ଆରାଧନା କରୁଥିଲେ, ସେ ଦେବୀ ଏଠିକା ଅନ୍ତର୍ଧ୍ୟାନ ହେଇଯାଉଥିଲେ, ତେଣୁକରି ଇଟାକୁ ବି ବ୍ରାହ୍ମଣୀ ଦେଇ ବୋଲିକିରି କହୁଥିଲେ। ଆଉ ଆଗର ମୁନି ଋଷିମାନେ ବି ଏଇ ଜାଗାରେ ବହୁତ ସାରା ତପସ୍ୟା କରୁଥିଲେ ବୋଲି କିମ୍ବଦନ୍ତୀ ଅଛି ଆଉ କହନ୍ତି ଲୋକମାନେ। ଆପଣମାନକେ ବି ଦେଖେଇଦେବି, ଗୋଟେ ଜାଗାରେ ହାଣ୍ଡି ଫାଣ୍ଡି ବି ପଡ଼ିଛି, ପଥର ମାନେ ବି ଅଛି, ସେଠି ବି ଗୋଟେ କି ପ୍ରକାର ପୂଜା ହଉଥିବ ସେଟାକ। ଆଉ ଆଜି ଆମେ ଦେଖନା ଯେନ୍ଟା କି ବ୍ରାହ୍ମଣ ଦେଇ କୁଣ୍ଡ ଆପଣମାନକେ ଦେଖଉଛେଁ ଏଟାକ, ଏଟା ସେ କୁଣ୍ଡଟା। ଆଉ ଆପଣମାନେ କମେଣ୍ଟ କରିକି ଜଣେଇବେ କୁଣ୍ଡଟା କେନ୍ତା ଲାଗଲା। ଏଟା ଗୋଟେ ଜଙ୍ଗଲ ଭିତରେ ଅଛି, ଆପଣମାନେ ଆସିଲେ ଜଣେଇବେ। ଆଉ ଆମର ଚ୍ୟାନେଲ୍ କେନ୍ତା ଲାଇକ୍ ସବସ୍କ୍ରାଇବ୍ କରିଦେବେ। ଆମେ କେନ୍ତା ନୂଆ ନୂଆ ଭିଡ଼ିଓ ନେଇକିରି ଆମେ ଆପଣମାନଙ୍କ ପାଖକୁ ଆସମୁ। ଆପଣମାନେ ଲାଇକ୍ ସବସ୍କ୍ରାଇବ୍ କରିଦେଇଥିଲେ ଆପଣମାନ ପାଖକୁ ଫାଷ୍ଟ ନୋଟିଫିକେସନ୍ ଯିବା। ଆଉ ଆପଣମାନେ ସମସ୍ତେ ଭଲରେ ଥାନ୍ତୁ, ଖୁସିରେ ଥାନ୍ତୁ। ଜୟ ଜଗନ୍ନାଥ।